स्वामी एकिटा एकिटा खाई दौच मत जाचु न कहीं कुड़ाइबनी मत सकाल सकाल तुम स्त्री केते रंग परोसी दौच तुम देखुच ना तुम स्त्री भल ना खराब भल ना खराब तुम स्त्रीटा भल ना खाइला कथा कहे ताने तुम खराब बोली कौच मो सांग मानू अरे ब्राह्मण लोक ना खाइला रे ब्राह्मण लोक खाइला कथा कहते कहीकि देखो कथा कहते तो स्त्रीटा खराब ना भल कहूना रे ମାନେ ଚଳିଲା ଭଳିଆ କହୁଛ ଆଉ ଭଲ ସେ ଜାଣିଛନ୍ତି ମୁଁ ଖାଇବିନି ଗାଧେଇ ନାହିଁ ଠାକୁର ପୂଜା କରିନି ସେଇଥିପାଇଁ ଖାଇଛନ୍ତି କହୁଛନ୍ତି ମୋତେ କୁଳେଇବେନି ଆମେ ଯାହା ମା ପୁଅ ଖାଉ ଆମେ ଯାହା ମା ପୁଅ ଖାଉ ସେଇଟାକୁ ସିଏ ଖାଇତେ ଟିକେ କମ୍ ଖାଉଛନ୍ତି ଆଜି ଯେହେତୁ ଚାଉମିନଟା ବେଶୀ ହେଇଛି ସେଥିପାଇଁ ଭୋକ ଲାଗିଲାଣି ରାତିରେ ଯାତ୍ରା କରିକି ଆସିଛନ୍ତି ଯାହା ଦ୍ୱିପହରେ ଘରୁ ଖାଇକି ଯାଇଥିଲେ ଆଉ ଏବେ ଖାଇଦେଇକି ପୁଣି ତାଙ୍କ ଯାତ୍ରାପାଟି ଗାଡ଼ି ଆସୁଛି ତା ସାଙ୍ଗରେ ପଳେଇ ଆଜି ଛୁଆର ଜାମା ପ୍ୟାଣ୍ଟ କିଣା ହେଇଥାନ୍ତା କାଲି କିଣିଥିଲେନି କାଲି ଜୁତା ଫୁତା କିଣିକି ପଳେଇ ଆସିଲେ ଦେଖିଲା ଆଜି ପଳେଇବ ଏକିଟା ଏକିଟା ଯିବି ମୁଁ ଛୁଆ ଆସିବି ବେଳବେଳେ ନେଇକି ଯିବି ତାକୁ ନେଇକି ଯିବି ନା डेली यूज ड्रेस नहीं आसिया कि सकाल जावा ड्रेस गुड़ा रही ना पानी ना हो बाय कर दियो बाय बाय छुआ आइलानी पानी दिया टुन टुन